ግብረ ሕማማት ዘሠሉስ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስሌነ ለዓለመ ዓለም። አሐቲ ብእሲት ዘታፈቅራ ለእግዝእትነ ማርያም ወላዲተ አምላክ። ወወለደት ይእቲ ብእሲት ወለተ ወወሰዳ ዝእብ ለይእቲ ወለት። ወነገርዋ ለይእቲ ብእሲት እንዘ ሀለወት በጊዜ ማእድ ወአውየወት በዐቢይ ቃል እንዘ ትብል እሙነኑ ወሰዳ ለወለትየ ዝእብ። ወኢአምነት ዘነገርዋ ወሖረት ኀበ ቤተ ክርስቲያን ወጸለየት ኀበ ስእላ ለእግዝእትነ ቅድስት ድንግል በክልኤ ማርያም፣ ድንግል በክልኤ ማርያም ወላዲተ አምላክ እንዘ ትብል አነ እነሥኦ ለወልድኪ እምሕፅንኪ። ወነሥአቶ ለሕፃና እምውስተ ሕፅና ለስእል ወአብአቶ ውስተ ቤታ ወአንበረቶ በሳጹን ወነስነሰት ላዕሌሁ አፈዋተ ማየ ወርድ ወከደነቶ በአልባሰ ሐሪር። ወበይእቲ ሌሊት አብርሀ ውስተ ቤታ ከመ ብርሃነ መብረቅ። ወበይእቲ ዕለት አምጽአት ወለታ ዘመሰጣ ዝእብ እግዝእትነ ማርያም ወትቤላ ንሥኢ ወለተኪ ወሊተኒ ሀብኒ ወልድየ ዘነሣእኪዮ እምሕፅንየ። ወትቤላ ይእቲ ብእሲት ለእግዝእትነ ማርያም ንሥኢ ወልደኪ ኦ ንግሥተ ሰማይ ወምድር፣ ኦ ንግሥተ ሰማያት ወምድር፣ ወአነ እገብር ተዝካረኪ በዕጣን ወማኅቶት። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ግብረ ሕማማት ዘሠሉስ። ተአምር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወሖረ እግዚእ ኢየሱስ በሳኒታሁ ደብረ ዘይት ወምስሌሁ ያዕቆብ ወዮሐንስ ደቂቀ ዘብዴዎስ አርዳኢሁ። ወሶበ ርእይዎ ያዕቆብ ወዮሐንስ ውስተ ቤተ መቅደስ ይቤልዎ ምንት ይሤኒ ዝንቱ ቤተ መቅደስ። ወይቤሎሙ እግዚእ ኢየሱስ አማን እብለክሙ ኢይትረከብ ውስተ ዝንቱ ቤተ መቅደስ እብን ዲበ እብን እስመ ይመጽኡ አሕዛብ እምሥራቀ ፀሐይ ወእምዕራብ ወይነብሩ ዲበ ማእደ አብርሃም ይስሐቅ ወያዕቆብ። ወለደቂቀ መንግሥትሰ ይሰድድዎሙ ወያወፅእዎሙ አፍአ ወይረክቦሙ ዐቢይ ሐዘን። ወአሕዛብሰ ይትፌሥሑ። ወአንትሙኒ አርዳእ እስመ ይበጽሐክሙ መዋዕል ኵሉ ዘይገብር ላዕሌክሙ እኩየ ወዘኢቀተለክሙ ከመ ዘኢገብረ ምግባረ ሠናይ። ወያገብኡክሙ ኀበ ነገሥት ወመኳንንት ወይቀትሉክሙ በእንተ ስምየ ወይጸልኡክሙ ኵሎሙ አሕዛብ። ወለእመ ቆምክሙ ኀበ ነገሥት ወመኳንንት ኢተኀልዩ ዘትነብቡ ወዘትትናገሩ እስመ መንፈስ ቅዱስ ዘኅዱር ላዕሌክሙ ይነብብ በላዕሌክሙ ወይትናገር በእንቲአክሙ። ወበውእቱ መዋዕል ያገብእ እኅው እኅዋሁ ለሞት ወአብኒ ወልዶ ወውሉድኒ ይትነሥኡ ዲበ አዝማዲሆሙ ወይቀትልዎሙ። ወዘሰ አዝለፈ ትዕግሥቶ ውእቱ ይድኅን። ተዐገሡ እንከ እስመ ከማሁ ሰደድዎሙ ለነቢያት ቀደምትክሙ። ብፁዓን አንትሙ እለ ሰደዱክሙ አሕዛብ ወአኅሰሩክሙ ወነበቡ ላዕሌክሙ ንባበ ሕስወ በእንተ ስምየ። አእምሩ ኦ አኀውየ እስመ ቦ ምሳሐ ከብካብ ዘይከውን ለሕዝብየ በውስተ ዛቲ ዓለም 300 ዕለታተ እመዋዕል ዐበይት እስመ ይከውኑ ሕያዋነ። በፍሥሓ ወበሐሤት ወበተድላ። አሜሃ ይትሐነጻ አብያተ ክርስቲያናትየ እምሥራቀ ምድር እስከ ምዕራብ ወይከውን ጉባኤየ በአሐቲ ቤተ ክርስቲያንየ እንተ ሐዋርያት ቅድስት ወንጽሕት ወጽሪት ለስብሐትየ ምስለ አብ ወመንፈስ ቅዱስ ጰራቅሊጦስ። ወይከውን መዋዕሊሁ ለጸላኢ በትረ መዓት ዘአጠየቁክሙ ዜናሁ ወፀአቶ እምነባብያን ሠለስተ ዕለታተ ንኡሳነ። ወባሕቱ አሐጽሮን ለእማንቱ መዋዕል በእንተ ኅሩያንየ ሶበ ኢያሕጸርክዎን ለእማንቱ መዋዕል እምኢተርፈ አሐዱ ውስተ ምድር እምእመናንየ። ወለእመ ኢኀደጉ ሕዝብየ በውእቱ መዋዕል ገቢረ ኃጢአት ወኢነስሑ አመ ክዕብ መዋዕሊሁ ለጸላኢ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ቅድመ ወንጌል። ኀቤከ እግዚኦ አንቃዕዶኩ ነፍስየ። አምላኪየ ወኪያከ ተወከልኩ ወኢይትኀፈር ለዓለም ወኢይስሐቁኒ ጸላእትየ። ወንጌል ዘማቴዎስ። ወእንዘ ይነብር እግዚእነ በደብረ ዘይት ቀርቡ አርዳኢሁ ኀቤሁ እንተ ባሕቲቶሙ እንዘ ይብሉ ንግረነ ማእዜ ይከውን ዝንቱ ወምንት ትእምርቱ ለምጽአትከ ወለኅልቀተ ዓለም። ወአውሥአ እግዚእ ኢየሱስ ወይቤሎሙ ዑቁ አልቦ ዘያስሕተክሙ እስመ ብዙኃን ይመጽኡ በስምየ እንዘ ይብሉ አነ ውእቱ ክርስቶስ ወብዙኃነ ያስሕቱ። ወባሕቱ ሀለወክሙ ትስምዑ ቀትለ ወድምፀ ጸባኢት ዑቁ ኢትደንግፁ እስመ ግብር ይከውን ከማሁ ወአኮ በጊዜሃ ዘየኀልቅ። ወይትነሣእ ሕዝብ ዲበ ሕዝብ ወነገሥት ላዕለ ነገሥት ወይመጽእ ረኃብ ወብድብድ ወድልቅልቅ ወሀከክ በበበሐውርቲሁ ወዝ ኵሉ ቀዳሚ ሕማም ቀዳሚ ሕማም። አሜሃ ይሜጥዉክሙ ለምንዳቤ ወይቀሥፉክሙ ወይቀትሉክሙ ወይጸልኡክሙ ኵሉ ሕዝብ በእንተ ስምየ። ወአሜሃ የዐልዉ ብዙኃን ወይጻልኡ በበይናቲሆሙ ወይትቃተሉ። ወብዙኃን ሐሳውያነ ነቢያት ይመጽኡ ወብዙኃነ ያስሕቱ። ወእምብዝኃ ለእከይ ትሴኵስ ፍቅር እምብዙኃን። ወዘሰ አዝለፈ ትዕግሥቶ ውእቱ ይድኅን። ወይሰበክ ዝ ወንጌለ መንግሥት ውስተ ኵሉ ዓለም ከመ ይኩን ስምዐ ላዕለ ኵሉ አሕዛብ ወይእተ አሚረ ይበጽሕ ኅልቀት። ወአመ ርኢክሙ ሐሳሮ ለሙስና ዘተብህለ በዳንኤል ነቢይ እንዘ ይቀውም ውስተ መካን ቅዱስ ዘያነብብ ይለቡ። አሜሃ እለ ውስተ ይሁዳ ይጐዩ ውስተ አድባር ወዘውስተ ናሕስ ኢይረድ ይንሣእ ዘውስተ ቤቱ ወዘውስተ ገራህት ኢይትመየጥ ድኅሬሁ ይንሣእ ልብሶ። አሌ ሎን ባሕቱ ለጽኑሳት ወለእለ የሐጽና በውእቱ መዋዕል። ወጸልዩ ባሕቱ ከመ ኢይኩን ጕያክሙ በክረምት ወበሰንበት እስመ ይከውን ይእተ አሚረ ዐቢይ ሕማም ወምንዳቤ ዘኢኮነ እምአመ ተፈጥረ ዓለም እስከ ዮም ወኢይከውንሂ። ወሶበ አኮሁ ዘሐጽራ እማንቱ መዋዕል እምኢድኅነ መኑሂ ዘሥጋ። ወባሕቱ በእንተ ኅሩያን የሐጽራ እማንቱ መዋዕል። አሜሃ እመቦ ዘይቤለክሙ ነዋ ዝየ ሀሎ ክርስቶስ ወነዋ ከሃከ ኢትእመኑ። እስመ ይትነሥኡ ሐሳውያነ መሲሕ ወሐሳውያነ ነቢያት ወይገብሩ ተአምራተ ዐበይተ ወመንክራተ ለአስሕቶ ሶበሰ ይትከሀሎሙ ለኅሩያንሂ። ናሁ ለኅሩያንሂ ናሁ አቅደምኩ ነጊሮተክሙ። እመኬ ይቤሉክሙ ነዋ ገዳመ ሀሎ ኢትፃኡ ወነዋ ውስተ አብያት ኢትእመኑ። እስመ ከመ መብረቅ ዘይወፅእ እምጽባሕ ወያስተርኢ እስከ ዐረብ ከማሁ ምጽአቱ ለወልደ እጓለ እመሕያው። ኀበ ሀሎ ገደላ ህየ ይትጋብኡ አንስርት። ወበጊዜሃ እምድኅረ ሕማሞን ለእማንቱ መዋዕል ፀሐይኒ ይጸልም ወወርኅኒ ኢይሁብ ብርሃኖ ወከዋክብትኒ ይወድቁ እምሰማይ ወያንቀለቅል ኃይለ ሰማያት። ወይእተ አሚረ ያስተርኢ ተአምሪሁ ለወልደ እጓለ እመሕያው በሰማይ። አሜሃ ይበክዩ ኵሉ አሕዛበ ምድር ወይሬእይዎ ለወልደ እጓለ እመሕያው እንዘ ይመጽእ በደመናተ ሰማይ ምስለ ኃይል ወስብሐት ብዙኅ። ወይፌንዎሙ ለመላእክቲሁ ምስለ ቃለ ቀርን ዐቢይ ወያስተጋብእዎሙ ለኅሩያኒሁ እምአርባዕቱ ነፋሳት እምአጽናፈ ሰማይ እስከ አጽናፈ ሰማይ። ወእምበለስ አእምሩ አምሳሊሁ። እምከመ ኮነ ዐጽቃ ድኩመ ወቈጽላ ለምለመ ተአምሩ ከመ ቀርበ ማእረር። ከማሁኬ አንትሙሂ እምከመ ርኢክሙ ዘንተ ኵሎ አእምሩ ከመ ቀርበ ወሀሎ ኀበ ኆኅት። አማን እብለክሙ ከመ ኢተኀልፍ ዛ ትውልድ እስከ ዝ ኵሉ ይትገበር። ሰማይ ወምድር የኀልፍ ወቃልየሰ ኢየኀልፍ። በ9 ሰዓት እምዕለተ ሠሉስ ወውእቱ ድልው በ11 ካዕበ። ለከ ዘዚአከ ለባሕቲትከ ኦ እግዚአብሔር አኃዜ ኵሉ አበስኩ ስረይ ሊተ ኦ እግዚእየ ወአምላኪየ እስመ አነ እገብር በድፍረት እኩየ ወአንዘሐልል እምትእዛዛቲከ። እግዚኦ አመ ትመጽእ በስብሐቲከ ወመላእክቲከ ዐውድከ ትነብር። አንተ ኦ መኰንን ዘበአማን ዲበ መንበረ ስብሐቲከ ወታስተጋብእ ኀቤከ ኵሎ አሕዛበ እምአርባዕቱ ነፋሳት እምአጽናፈ ምድር ወይፈልጥዎሙ እምካልኦሙ ካልአ በየማን ወበፀጋም። በአሐቲ ቃል አባግዕ ይቀውሙ በየማንከ ወአጣሊ በፀጋምከ ወይትፌሥሑ እለ በየማንከ ምስሌከ እለ ገብሩ ፈቃደከ። እልክቱ እለ ተእኅዙ በሕገጋቲከ ወዐቀብዎን። እልክቱ እለ አብልዑከ ጊዜ ርኅብከ ወአስተዩከ አመ ጽምእከ። ወአመ ንግደትከ ተወክፉከ ውስተ አብያቲሆሙ ወአመ ዕራቅከ አልበሱከ ወአመ ተሞቃሕከ ሐወጹከ ወአመ ደወይከ ተልእኩከ። ሶቤሃ ይትፌሥሑ በምግባራቲሆሙ ሠናያት ወይነሥኡ ዐስቦሙ ፈድፋደ እምአጣሊ። ጻድቃንሰ የሐውሩ ውስተ ሕይወት ዘለዓለም ወአጣሊ ውስተ ኵነኔ። ስምዑ ኦ አብዳን ወአእምሩ እለ የአምሩ በምሕረት ይትፌሥሑ ባቲ ወይትሜክሑ አመ ፍትሕ። ግበሩ ምሕረተ እምቅድመ ይምጻእ ላዕሌክሙ ኵነኔሁ ለመኰንን። ወሶበ ፈጸመ መድኃኒነ ይትናገር ወይብሎሙ ለአርዳኢሁ ገሃደ ከመ እምድኅረ ክልኤቱ መዋዕል ይከውን ፋሲካ። ስምዑ ኦ አኃው ዘኀረይኩክሙ እስመ ለወልደ እጓለ እመሕያው ይትፌጸም ላዕሌሁ ዘጽሑፍ ውስተ መጽሐፈ ነቢያት ወውእቱ ይከውን በግዐ ጥቡሐ ወፍሡሐ ወፍጹመ እስከ ተፍጻሜተ ዓለም። ክርስቶስ መድኃኒነ መጽአ ወሐመ ወበሕማማቲሁ ቤዘወነ። ተግሣጽ በ9 ሰዓት ዘሠሉስ። ይደሉ ለነ ይእዜ ከመ ንጠይቅ ፍካሬ እመጻሕፍት ዘመለኮት ሠናየ ወአኮ ለሰሚዕ ባሕቲቱ ዘእንበለ ዳእሙ ንብራህ በብርሃን ዘየኀቱ ውስተ አልባቢነ ወይመርሐነ ኀበ መድኃኒተ ነፍሳቲነ። እስመ ነዋ ይእዜ ሶበ ርእዩ ደቂቀ እስራኤል ኀበ አዋልደ እጓለ እመሕያው ከመ ውእቶን ሠናያተ ላሕይ ነሥኡ እምኔሆን አንስትያ ዘኀረዩ። ነጽር ይእዜኒ እፎ ይሰመዩ እለ ይቀርቡ ኀበ እግዚአብሔር ደቂቀ እግዚአብሔር ወእለ መንገለ ፍትወታት ዘሥጋ ውሉደ ሥጋ። ወበእንተዝ ይቤ መጽሐፍ አምላካዊ ወሶበ ርእዩ ደቂቀ እግዚአብሔር ኀበ አዋልደ ሰብእ ወውእቶን ሠናያተ ላሕይ ነሥኡ እምኔሆን አንስትያ ዘኀረዩ። ይብል ደቂቀ እግዚአብሔር በእንተ ደቂቀ ሴት እስመ ሴት ኮነ መፍቀሬ እግዚአብሔር ወደቂቁ ይመስልዎ በሂሩት። ወይቤ ደቂቀ ሥጋ እለ ተወልዱ እምቃየል እስመ ኮኑ መፍቀርያነ ፍትወት ዘሥጋ። ነጽር ይእዜኒ ኦ ለዝንቱ ፍድፍድና፣ ኦ ለዝንቱ ፍድፍድና መጽሐፍ አምላካዊ፣ ኦ ለዝንቱ ፍድፍድና መጽሐፍ አምላካዊ እፎ ፈከረ ለነ ርኵሶሙ ወምርዓቶሙ ከመ ውእቶሙ አኮ ለአውስቦ ወነሢአ አንስትያ ለረኪበ ውሉድ ባሕቲቱ ዘኀለዩ ዳእሙ ለተመጥዎ ፍትወት ዘሥጋ። ጠይቅኬ እፎ ኮነ ኀልዮ ፍትወት ዘሥጋ እኩይ እምዝሙት ወእምርዓት ወእፎ ኮነ አስተአድሞ ላሕይ ወስን ምክንያተ ለሙስና ወሀጕል ወርሒቅ እምረድኤት አምላካዊት። ወበእንተዝ ይቤ እግዚአብሔር ኢይኩን መንፈስየ ዲበ ዝንቱ ትውልድ እስመ ሥጋ እሙንቱ ወይኩን መዋዕሊሆሙ 120 ዓመተ። ርኢከኑ ዕበየ ዛቲ ትውልድ ወሕሠመ ኃጥኣን። ርኢከኑ እፎ ኮነ አስተአድሞ ሥጋ ምክንያተ ለኵሉ እከይ። ርኢከኑ እፎ ኮነት ፍትወተ ዝሙት ምክንያተ ለሀጕል ዘይደፍን ወአሳሪተ በኵሉ እከይ። ርኢከኑ እፎ አርሐቀት እምሕረተ እግዚአብሔር ወሰወረት ዋካ ኅብረት ወአሕጸረት ኑኀ መዋዕል ወአብጽሐት ኀበ ኵሉ እኩይ። ርኢከኑ እፎ ይሰመዩ እለ ይፈትዉ ልደታተ ምድራውያተ ዘሥጋ። ርኢከኑ ምግባራተ ሀጕሎሙ ወርኢ ሚመጠን ድቀት ዘወረደ ዲቤሆሙ። ሰማዕከኑ እፎ ዘንመት አስራበ ሰማይ ወተፈትሐ አንቅዕተ ማዕምቅት ወከደነ አይኅ ኵሎ ዘሥጋ ወአማሰነ አዕዋፈ ወአራዊተ ወኵሎ ዘይትሐወስ ወሰራሪተ ወኵሎ ዘቦ መንፈሰ ሕይወት። ርኢከኑ ደኃሪቶሙ ለኃጥኣን ምሩዓን። ወለእመ ትቤ እፎ ኮነ ዝንቱ ሀጕል እኩይ በእንተ ፍትወተ ዝሙት ባሕቲቱ አወሥአከ እወ እስመ አንተ ትረክብ ዝሙተ ምክንያተ እከይ ብዙኀ እስመ ኀበ ሀሎ ስካር ወምርዓት ወእከይ ህየ ሀሎ ኵሉ ምግባረ እኩይ። ወበእንተዝ ይቤ መጽሐፍ ሶበ ርእየ እግዚአብሔር አምላክ ከመ በዝኀ እከዮሙ ለሰብእ ላዕለ ምድር እስመ ዛቲ ኀሠሣ እኪት ኢቆመት ላዕለ ወራዙት ባሕቲታ ዳእሙ ወድቀት ኀበ ዕመቀ አረጋዊ ወወሬዛ ወብእሲት ወደቂቅ ወባዕል ወነዳይ ወገብር ወአግዓዚ። ወበእንተዝ ይቤ መጽሐፍ አምላካዊ ወነስሐ እግዚአብሔር አምላክ ላዕለ ኵሉ ፍጥረት ዘሥጋ ወኀለየ እንዘ ይብል እደመስሶ ለሰብእ ዘገበርኩ እምታሕተ ሰማይ ወለእንስሳ ወለኵሉ ዘይትሐወስ ወሰራሪት ወሰገኖታት ወአዕዋፈ ሰማይ። ወፍካሬ ብሂሎቱሰ ለልዑል ከመዝ ብሂል እስመ አነ ገበርኩ ዘይደሉ ኵሎ ወፈጠርኩ ወአጣእጣእኩ ወአምጻእኩ እምኀበ ኢሀልዎ ኀበ ሀልዎ ወአብዛኅኩ ሠናያተ ወአማዕቀብኩ ለፍጥረተ እጓለ እመሕያው አእምሮ ለዘይደሉ በዘመፍትው ወለዘኢይደሉ በዘኢመፍትው ወአምለክዎ በፈቃደ ሥጋሁ ወአስለጥክዎ መንግሥተ። ወውእቱ ኀደገ ምክረ ልዑል ወወለጠ ግዕዘ በፍትወታት ዘሥጋ። ወበእንተ ዝንቱ እፈቅድ አንጽሓ ለኵላ ምድር እምዐመፃሁ ወአህጕሎ እምኵሉ ዘታሕተ ሰማይ ወእደመስሶ እምነ ምድር ወአማስኖ በኵነኔ ዘአልቦቱ መጠን። ወሶበ ጠየቀ ዘንተ ሕሰመ ምግባሮሙ ለኃጥኣን ወሶበ ጠየቀ ዘንተ ሕሰመ ምግባሮሙ ለኃጥኣን ነጽር ኀበ ፍድፍድና ኄራን ወነዓ ኀበ ማእከል ወአልዕል ንጻሬከ ኀበ መልዕልት ከመ ታእምር ፍድፍድናሁ ለጻድቅ ኖኅ ከመ ኢወለጠ ፍቅረ እግዚአብሔር ወኢበፍትወት ወኢበተደልዎ ኢለበሊዕ ወኢለስካር ወኢለኵሉ ፍትወታት ዘሥጋ ዳእሙ ሖረ በማእከለ ምሩዓን ጽኑዐ ከመ አንበሳ ወልዑለ ከመ ንስር ወጽኑዐ ከመ እብነ አድማስ ወተመይጠ ሎሙ ዐዋዴ ወመገሥጸ ለሀኬቶሙ ወዐቃቤ ለቀለምጺጸ ሠናያት እስመ ደለዎ ውዳሴ እምእግዚአብሔር ወድኅነ እማእከለ እለ ይትሐጐሉ። ኦ መንክር እፎ አሐዱ ኄር ወጻድቅ ኀየሰ እምአእላፍ ዕልዋን እለ ኢይትኌለቁ ወእፎ በኃጢአተ ዘመደ እጓለ እመሕያው ተሐጕሉ ዘመደ እንስሳ ወበኂሩተ አሐዱ ጻድቅ ተሐደሰ ፍጥረት ካልእ። ኦ ለዕበየ ኃይለ ኂሩት ዘአድኀነቶ ለአርክ እማእከለ ቅዱሳን ወሰወረቶ በመንጦላዕተ ምሕረት ወመጠቀቶ በሐጹረ ረድኤት ወከደነቶ በአልባሰ ፍቅር ወረሰየቶ አበ ለብዙኃን አሕዛብ ይነውኅ ፍካሬሃ። ይደልወነኬ ከመ ንለቡ ዘንተ ነገረ ወንደዮ ውስተ እዘኒነ ሌሊተ ወመዓልተ እመኒ ኖምነ ወእመኒ ተንሣእነ ከመ ይኩን መድኃኒትነ ወንትባላሕ በጸጋሁ ለመድኃኒነ እግዚአብሔር ዘሎቱ ስብሐት ለዓለመ ዓለም አሜን። ወኵሉ ሥርዓቱ ከመ ቀዳሚ። ምንባብ ዘ11 ሰዓት ዘኢሳይያስ ነቢይ። በረከቱ ትኩን ምስሌነ ለዓለመ ዓለም አሜን። እስመ ይዋሒ በጸዓዕ ወበድልቅልቅ ወበዐቢይ ቃል ወበዐውሎ ዘይመጽእ ወበነበልባለ እሳት በላዒ ወይከውን ብዕሎሙ ለኵሎሙ አሕዛብ ከመ ዘየሐልም ሕልመ ወኵሎሙ እለ ይጸብእዎሙ ለእስራኤል ወኵሎሙ እለ ይጸብእዋ ለኢየሩሳሌም ወኵሎሙ እለ ተጋብኡ ላዕሌሃ ወሮድዋ ይከውኑ ከመ እለ ይበልዑ ወይሰትዩ በሕልሞሙ። ወሶበ ይነቅሁ ይሔስዎሙ ሕልሞሙ ወከመ ጽሙእ ዘይሐልም እንዘ ይሰቲ ማየ ወነቂሖ ዓዲሃ ጽምእት ነፍሱ ወከንቶ ተሰፈወ። ከማሁ ውእቱ ብዕሎሙ ለኵሎሙ አሕዛብ እለ ጸብእዋ ለደብረ ጽዮን ደክሙ ወደንገፁ ወሰክሩ አኮ በሜስ ወአኮ በወይን እስመ አስተዮሙ እግዚአብሔር ጋኔነ ዘያደነግፆሙ ወይከድኖሙ አዕይንቲሆሙ ለነቢያቲሆሙ ወለመላእክቲሆሙ እለ ይሬእዩ ዘኅቡእ። ወይከውነክሙ ኵሉ ዝንቱ ነገር ከመ ነገረ መጽሐፍ ኅቱም። ወይሁብዎ መጽሐፈ ለብእሲ ዘየአምር መጽሐፈ ወይብልዎ አንብብ ዘንተ ወይብል ኢይክል አንብቦቶ እስመ ኅቱም ውእቱ። ወይሁብዎ መጽሐፈ ለብእሲ ዘኢየአምር መጽሐፈ ወይብልዎ አንብብ ዘንተ ወይብል ኢየአምር መጽሐፈ። ወይቤ እግዚአብሔር እሉ ሕዝብ ይቀርቡኒ በአፉሆሙ ወበከናፍሪሆሙ ያከብሩኒ ወበልቦሙሰ ነዋኀ ይርሕቁ እምኔየ ወከንቶ ያመልኩኒ ወይሜህሩ ትምህርተ ትእዛዘ ሰብእ። በእንተ ዝንቱ ናሁ እደግም አፍልሶቶ ለዝንቱ ሕዝብ ወአፈልሶሙ ወአሀጕሎሙ ጥበቦሙ ለጠቢባን ወአኀብኦሙ ምክሮሙ ለመካርያን። አሌ ሎሙ ለእለ ይመክሩ ዕሙቀ ምክረ ወአኮ በበይነ እግዚአብሔር። አሌ ሎሙ ለእለ ይከብቱ ምክረ ወይገብሩ በጽሚት ግብሮሙ ወይብሉ አልቦ ዘይሬእየነ ወአልቦ ዘየአምረነ ዘንገብር። አኮኑ ከመ ጽውረ ለባሃዊ አንትሙ ይብሎኑ ኪን ለኬንያሁ ኢገበርከኒ አንተ ወይብሎኑ ግብር ለገባሪሁ ኢያሠነይከኒ። ገቢሮትየ አኮኑ እንከ ኅዳጠ። ወእምዝ ይከውን ሊባኖስ ከመ ደብረ ከርሜል ወይከውን ከርሜል ከመ ኦም። ወውእተ አሚረ ይሰምዑ ጽሙማን ቃለ መጽሐፍ ወእለሂ ውስተ ጽልመት ወእለሂ ውስተ ጊሜ። ይእተ አሚረ ይሬእያ አዕይንተ ዕዉራን ወይትፌሥሑ ነዳያን በእግዚአብሔር በሐሤት ወይጸግቡ ትፍሥሕተ ሰብእ ቅቡጻን በቅዱሰ እስራኤል። እስመ ኀልቀ ኃጥእ ወጠፍአ ዕቡይ ወተሠረዉ እለ ይዔምፁ በእከይ ወእለ ያስሕቱ ሰብአ በነገር ወኵሎሙ እለ ይትዋቀሡ በኀበ አናቅጽ ያመጽኡ ማዕቅፍተ ወጠወይዎ ለጻድቅ በዓመፃሆሙ።